ຄົນ ຫອມມາກ. ມັນຈະມີເປີຍ. ສະບາຍດີພໍ່ແມ່ພີ່ນ້ອງເບິດທຸກຄົນເດີ ສະບາຍດີຕອນສາຍໆເລີຍແຫຼະ. ມື້ນີ້ບ່າວຜູ້ໄທເພິ່ນນະລຸກມາແລ້ວກະເພິ່ນວ່າຮ້ອນໆໜາວໆທຸກຄົນ. ມີສະບາຍເລີຍ ມີສະບາຍສອງມື້ເລີຍ. ສະບາຍດີຕອນເຊົ້າ ແລ້ວກະລົບເຮົາໄປນຸ່ງເຄື່ອງຊົງເສື້ອແຂນຍາວ. ໜາວ. ແຕ່ວ່າອາການຂອງສາວຜູ້ໄທນະ ຮ້ອນ ຮ້ອນທຳມະດາ ແຕ່ວ່າຂອງບ່າວຜູ້ໄທເພິ່ນນະໜາວ. ແປກແຫຼະທຸກຄົນ ເມື່ອທຸກຄົນບາຄາມບ່າວຜູ້ໄທເພິ່ນເປັນເຈົ້າຂອງນ້ຳປະປາ ເພິ່ນຕື່ນມາເພິ່ນກະລ້າງຖ້ວຍລ້າງໝໍ້ເລີຍທຸກຄົນ. ບາງທີສາວໄທກະລ້າງ ບາງທີບ່າວຜູ້ໄທເພິ່ນກະລ້າງ ເພາະວ່າລູກຊາຍເພິ່ນລ້າງບໍ່ໄດ້ທຸກຄົນ ເພິ່ນເຈັບຫາ ກະເລີຍແມ່ເພິ່ນເຮັດ. ຊ່ວງນີ້ກະແມ່ກັບພໍ່ປ່ຽນກັນເຮັດທຸກຄົນ. ມື້ນີ້ຈະເຮັດເປີສູ່ແມ່ກິນມື້ນີ້ ເມນູເດັດໆ 35 35 ໄປເລືອກ ໄປເລືອກ ເລືອກເອົາລະ. ບ່າວຜູ້ໄທຈັດການຮຽບຮ້ອຍທຸກຄົນ. ປະມານຈັກໂລພໍ່? 2 ໂລນີ້ແຫຼະ ປະມານ 2 ໂລ. ແຕ່ວ່າຢູ່ເປັນ ແຕ່ວ່າຢູ່ ໄປ 2 ໂລ. ສາວຜູ້ໄທຊວນກິນສອງສາມມື້ຫຼັງທຸກຄົນ ເພິ່ນວ່າຍັງນ້ອຍຢູ່. ບັດນີ້ ຊື້ນ້ຳປາກັນເລີຍ ບັດນີ້ເຕີບໄວຢູ່ນີ້ ປະມານ 2 ໂລ ວ່າໄງວະ. ລໍລຸ້ນນຳກັນທຸກຄົນ ເພາະວ່າບ່າວຜູ້ໄທເພິ່ນນະເຫິງແລ້ວ ມີແຕ່ເຮັດວ່າມັນລະກ້າມ ຫຼືມັນມີກ້າມ ຫຼືວ່າເຮົາລະກິນແບບເລີກະ ລໍລຸ້ນນຳກັນທຸກຄົນ. ລູກພໍ່ແລ້ວມັນຊາຍບາດເລີຍ ເຫິງແລ້ວມີໄດ້ກິນ ກິນກະ ສາວຜູ້ໄທໄດ້ກິນເປັດນີ້ກະຄື ແຕ່ຕອນສາວຜູ້ໄທລ້ຽງ ແຕ່ປີກາຍປີຊືນພຸ້ນແຫຼະທຸກຄົນ ແຕ່ປີກາຍພຸ້ນແຫຼະ ຄັນໄມ່ໄດ້ລ້ຽງກະຄືໄມ່ໄດ້ກິນເປັດທຸກຄົນ ເພາະວ່າຖ້າເຮົາໄປຊື້ກິນໂລດນະ ມັນແພງ ຖ້າເຮົາລ້ຽງແລ້ວກິນເອງມີແພງ. ເປັດເນີ້ຍທຸກຄົນ ຖ້າເຮົາຕັ້ງຊື້ກິນເລີຍນີ້ ມີຊື້ເດ້ ໂຕໜຶ່ງນີ້ປະມານ 200,000 ທຸກຄົນ ນີ້ໂຕຊ່ຳນີ້ນະ ປະມານ 200,000 ນີ້ແຫຼະ ເປັດຢູ່ບ້ານສາວຜູ້ໄທທຸກຄົນ. ຫັ້ນແຫຼະສາເຫດທີ່ສາວຜູ້ໄທນະຢາກກິນເປັດນະທຸກຄົນ ຕ້ອງລ້ຽງຫັ້ນນະ ລ້ຽງແລ້ວມັນເຕີບແລ້ວຈັ່ງກິນເອງ ຖ້າຊື້ກິນນະ ສ່ວນຫຼາຍຈະໄມ່ໄດ້ຊື້ກິນທຸກຄົນ. ໄດ້ກິນເປັດຕັ້ງແຕ່ປີກາຍນີ້ແຫຼະ ແຕ່ຕອນສາວຜູ້ໄທລ້ຽງພຸ້ນທຸກຄົນໄດ້ກິນນະ ປີນັ້ນກະຄືໄມ່ໄດ້ກິນເລີຍເປັດ ກະຄືຫາກະຢາກມາໄດ້ກິນນີ້ອີກ. ນີ້ແຫຼະສາວໄທຈຶ່ງວ່າລ້ຽງກິນເອງຫັ້ນນະ ລ້ຽງໄວ້ກິນເອງ. ສາວໄທໄມ່ໄດ້ຮ້າຍເດ້ ສ່ວນຫຼາຍກະມີແຕ່ລ້ຽງປະໄວ້ແບບ ມື້ເລີທີ່ໄມ່ໄດ້ຂອງກິນແລ້ວກະກິນຫັ້ນນະ. ດັງໄຟແລ້ວກະຕົ້ມນ້ຳ. ບ່າວໄທເພິ່ນຍັງໄປຊື້ນ້ຳປາ. ບ່າວຜູ້ໄທເພິ່ນກະເອົາເລີດໄປທີ່ຮຽບຮ້ອຍທຸກຄົນ. ໂອ້ ເລີດເທ້ ມີ ມັນເກືອບໄຫຼຊື່. ສາວໄທກະປ່ຽນຊຸດໄປທີ່ຮຽບຮ້ອຍທຸກຄົນ ເພາະວ່າມື້ກີ້ນີ້ບ່າວຜູ້ໄທແບບມີຊຳນານປານເລີແນ່ທຸກຄົນ. ອັນນີ້ກະລໍລຸ້ນນຳກັນທຸກຄົນວ່າມັນລະເປັນແບບເລີ ເພາະວ່າເປັນປີເລີຍຍັງໄມ່ໄດ້ກິນ. ຄັນສາວຜູ້ໄທໄມ່ໄດ້ລ້ຽງເປັດນີ້ກະຄືຊິໄມ່ໄດ້ກິນທຸກຄົນ ແມ່ນບໍ່ພໍ່ຕາ? ແມ່ນ. ຄັນເຮົາຊື້ມາກິນນີ້ໄມ່ໄດ້ຊື້ເດ້ທຸກຄົນ ແພງໂພດ ມັນແພງ. ໄດ້ອັນລ້ຽງກິນເອງ ຄັນຊິກິນ. ບັດຕອນລ້ຽງບ່າວຜູ້ໄທຮ້າຍ ໄມ່ໃຫ້ລ້ຽງ. ບັດລ້ຽງແລ້ວບ່າວຜູ້ໄທນັບເຊົ້ານັບແລງຢູ່ 35 35. ໂຄແລ້ວແຫຼະທຸກຄົນ ເຮົາກະເລືອກເອົາຊີ້ນມັນ. ຍັງຫ້າໂຕອີກສອງຫໍ່. ບ່າວຜູ້ໄທເວົ້າເປັດມີເຕີບທຸກຄົນ. ຕົ້ມສົດນ້ຳແດ່ເນາະ. ຂ້ອຍຈະອົບແນວໃດ? ຈັດໄປເອີຍ ນີ້ກ່ອນ ໄດ້ໜ້າທີ່ກັນອົບ. ບ່າວຜູ້ໄທເພິ່ນຊອຍຜັກກະດູກ ເພິ່ນສາວຜູ້ໄທຊິກິນອັນນັ້ນ ປີ້ງເພິ່ນເລີຍ ແລ້ວມາເອີບໃສ່ຫົວຜັກເສີ ໃສ່ເກືອແປ້ງນົວ ດຽວເຮົາເຄື່ອງອົບເອົາ. ເພາະວ່າອັນນີ້ນະ ເປັດນີ້ນະ ມັນມັນທຸກຄົນເດ້ ມັນມັນຫຼາຍໆ. ອົບແລ້ວກະມາຕົ້ມຕໍ່ທຸກຄົນ ຖ້ານ້ຳຟົດກ່ອນ ເຮົາກໍຈະຕົ້ມ ນີ້ ກະດູກ ຊີ້ນ ໄດ້ຫຼາຍເຕີບເລີຍທຸກຄົນ. ບ່າວຜູ້ໄທນະ ເວົ້າວ່າເປັດສາວຜູ້ໄທນະນ້ອຍທຸກຄົນ ນ້ອຍຢູ່ຕ້ອງມັນຕຸ້ຍ ນ້ອຍຕຸ້ຍ ນ້ອຍຊີ້ນຫຼາຍ ຄືຄົນຜູ້ເລ້ງນີ້ແຫຼະ ເວົ້າ ພໍ່ກໍແບ່ງມາແນວນີ້ ພໍ່ເອົາມາເຊັ່ນນີ້ ຕັບນີ້ ຕົ້ມຕັບນີ້ ຕົ້ມ ເຮັດແຈ່ວ ເຮັດແຈ່ວ. ເອົາໄປໂຄ້ແລ້ວມັນຍຸບ. ບ່າວຜູ້ໄທຫອມ ຫອມໝໍ້ອົບທຸກຄົນ. ເຮົາເອີບເສີໂຮສັກເສີ ແລ້ວກະເສີອັນນັ້ນ ຜັກເຖມທຸກຄົນ ເກີຍແປ້ງນົວ ມັນກໍເລີຍຫອມ. ສາວໄທຕັ້ງເວລາ 40 ນາທີ. ຄວາມຮ້ອນມັນກະ 200. ຖ້າເຮົາອົບແບບນີ້ທຸກຄົນ ມັນຈະທົ່ວເຖິງ ມັນກະຈະແຊບໄປອີກແບບ, ແຕ່ຖ້າເຮົາປີ້ງມັນກະແຊບໄປອີກແບບ ຄືແບບກິນໃນເຕົາໄຟຫັ້ນນະ. ແຕ່ວ່າອັນນີ້ເຮົາຈະກິນພ້ອມກັນ ຈະຕົ້ມແດ່ ຈະປີ້ງແດ່ທຸກຄົນ ເຕົາອັນດຽວກັນ ກໍເລີຍອັນນັ້ນກ່ອນ ອົບກ່ອນ ອົບມັນສະບາຍແດ່ນະ ເພາະວ່າເປັດນະມັນມັນ ຖ້າເຮົາປີ້ງນີ້ ປາດໂທ້ ສາດໆ ທຸກຄົນ ແຕ່ຖ້າເຮົາອົບນີ້ມັນກະກອບໆ. ເປັດໂຕດຽວທຸກຄົນ ແຕ່ວ່າຈະກິນຫຼາຍເມນູ. ຄັນສົມມຸດວ່າເຮົາເຮັດອັນຕົ້ມເບິດເລີຍ ມັນກະມີແຊບອີກທຸກຄົນ ມັນຫຼາຍຫັ້ນນະ ມັນຫຼາຍກະກິນມີໝົດຕົ້ມນະ ຕົ້ມໜ້ອຍໜຶ່ງ ປີ້ງໜ້ອຍໜຶ່ງ ລາບໜ້ອຍໜຶ່ງ ເຮັດເລືອດແປງໜ້ອຍໜຶ່ງຫັ້ນນະ ຫຼາຍຢ່າງທຸກຄົນ. ໜູຄັກ ເຮົາຮັບພາລະອັນນີ້ເລີຍທຸກຄົນ ຕົ້ມ ປີ້ງ ໂຊນອັນນັ້ນ ເລືອດແປງ ຄືບ່າວຜູ້ໄທເພິ່ນເຮັດທຸກຄົນ. ຕົ້ມເຮົາກະສຸກເລີຍທຸກຄົນ ບ່າວຜູ້ໄທເພິ່ນໂຄ້ ເຮົາກະຢາກກຽມເຄື່ອງຄຽງຄ່ະ. ໂຕນີ້ເຮົາເຢັດເລືອດແປງ ອັນນີ້ກໍກຽມເຄື່ອງໃສ່ເລືອດແປງທຸກຄົນ. ໂຕນີ້ເຮົາເຮັດລາບ ໂຕນີ້ກໍແກງ. ລາບ ເຮັດໄດ້ໜຶ່ງ ສອງ ສາມ ສີ່ເມນູ ເຮັດໄດ້ສີ່ເມນູ. ດີເປັນທີ່ຮຽບຮ້ອຍທຸກຄົນ. ວ້າວ ສຸກເປັນທີ່ຮຽບຮ້ອຍ. ນ້ຳສອງສ່ວນ ເລືອດສ່ວນໜຶ່ງ. ແນມມາເລີຍ. ນີ້ທຸກຄົນ ຫອມມາກ. ຕ້ອງບີບມະນາວເຊີຍ. ນີ້ມະນາວເຮົາບີບໃສ່ບົ້ງເອົາກໍໄດ້. ເອີ ໂອເຄຈ້ະ. ເພິ່ນຈະກິນແລ້ວບີບເອົາມະນາວ ມັນຈະມີເປີຍ. ມາເດີທຸກຄົນ ແຊບໆນຳກັນ. ຄົນລູກຊາຍກະແຮ່ນຫາທຸກຄົນ ແຮ່ນຫາແຮ່ນຮ້ອນ. ຕົວນີ້ກໍແກງ ແກງສົດນ້ຳ. ຄິດວ່າມີກ້າມທຸກຄົນ ກ້າມເຊີຍເດ້. ບີບມະນາວເຊີຍ. ຫາມັນລາຍ ຫາມັນລາຍ. ມຸມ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  ແລ້ວກໍໃສ່ແອະ. ກິນ ສົດນ້ຳແຊບແຮງ ນ້ຳແຊບ ນ້ຳມັນ. ອັນນີ້ລາບ ອັນ